Siaro Piyan Kimazi Seisinye Kimazi Kusinye Kimazi Kusinye Pya Chanda Swapi Siaro Kana Ongu Tadana Ongu Wekuzwa Sangyue Naimazi Siaro Piyan Kimazi Seisinye Kimazi Kusinye Kimazi Kusinye Pya Chanda Zwapi Siaro Kana Ongu Tadana Ongu
သုံးရခြင်းပါလေညမှာတရားရဲ့တကယ်ရတာကြွယ်ဝစွာဖြင့်ဒေသနာတရားကိုအဖြေဘုရားကြီးလမ်းစဉ်တိုင်းကြွန့်ကျင်စွာဖြင့်တရားနဲ့တူနေပါရမီရှင်သည်အောင်ကြပါစီအောင်ပါစီလို့ကရုဏာထာမေတ္တာပွားရည်တရားဓမ္မချင်းပြည်ပြည်သနာတော်မူပြီးနိုင်ငံကျော်တရားဟောဓမ္မတိကကျေးဇူးတော်ရှင်ကိုနဝါတိအရှင်ဝါယမိန်တာတရားဟောတရားပြအက္ခမကမ္မထာပိစီဘွဲ့တည်တော်များနဲ့တူကဘာမာတိမြန်မာပြည်တာရဏအာဇာနည်ဖြစ်တော်မူသောမြောက်ဆရာတော်ရှင်လူမြတ်ကြီးဗျာဘုရားတပည့်တော်ရောင်တိုင်းဒေတာကြီးလက်မတော်မြို့နယ်အမှတ်9ရပ်ကွယ်15လလေလမီတာသူများ၏စုပေါင်းစင်ကျပအပ်သောယသမအကျင့်မြောင်းအများပြည်ဝီစီကိုတရားလူပွေပြီဓမ္မဘုရားတော်မင်္ဂလာအခမ်းအနားကြီးကိုဗာရဏာတော်နှင့်2560ခုနှစ်လူတို့ဝါကောစာတက်ကိပြောကာလျှက်ရတော့1389ခုနှစ်နှင်းဆိုဆွဲလတ်ဘိုးတို့ရဲ့လက်ပြကျော်17ရက်12ရက်13ရက်ခရစ်တက်ကိ2018ခုနှစ်ဖေဖော်ဝါရီလ17ရက်12ရက်စသည်အပြင်ယရနာ3ပါးကိုဥဋ္ဌိတ်ထားပြီးအထူးစိတ်ပွားရေး3ညတိုင်းတိုင်းကျင်းပပြုလုပ်ပြီးအများပူဝေးစီကိုတရားအလှပေးတော့မှာဖြစ်သလိုယနေ့ဒုတိယညရဲ့တညတာတရားဝဲအစီအစဉ်များကိုကြိုတင်လျှောက်တားခွင့်ပြုပါရန်ယိုသီလီစားစွာဖြင့်လျှောက်ထားအပ်ပါသည်ဖရာနမတိအစီအစဉ်ရာနမောတတ္တဆာရတော်ဖရာကြီးကိုကာတာဖြင့်အခမ်းအနားကိုဖွင့်လှစ်ပြီးနမနှင့်အစီအစဉ်ရာနိုင်ငံကျော်တရားတော်မှတကကျေးဇူးတော်ရှင်မြတ်ဦးဆရာတော်ရှိဆရာတော်ရှင်လူမြတ်ကြီးထံမှ၅ပါးသီလခံယူပြီးတစ်ဆက်ထိတဘောအတွက်အသေးချာကုတုအကုတုဆိုတာအဖြေချဖို့ဓမ္မဒေသနာကိုယိုသီသီလီစားစွာဖြင့်နာယူရန်ဖြစ်ပါသည်ဖရာနမတုံးစီစဉ်ရဒေသနာဆုံးမှာစေတနာသုံးနာပြထားပြီးဓမ္မပူဇာနေပြီးတရားအလှတော်ဝတ္ထုငွေများကိုဆက်ကပ်ပြီးနမလီအစီစဉ်ရယနေ့ပြုသည်ကုသလကိုဒုက္ခကိုစီရဖို့ရည်၍တန်ត្រာမှာအနေမခက်ရအောင်ဖြစ်တဲ့လာဖို့တပြေခက်နဲ့ရည်စက်ချတရားတော်များချီးမြှင့်ပေးသနာတော်များဖြစ်ပါလိမ့်ဗျာနမငါအစီစဉ်ရတညတာတရားပွဲအစီစဉ်များအောင်မြင်စွာပြီးမြောက်ကြောင်းကိုဘုရားဓမ္မချီးမြှင့်ပေးသနာတော်မူဆရာတော်ဘုရားကြီးနဲ့အတူတရားချစ်ခင်စေကောင်းဝန်ကြကုန်သောဓမ္မမိတ်ဆွေသူတော်သင်ပေါင်းတို့ကဗုဒ္ဓသာရဏံစိတံတေသူသုံးချိန်ရွတ်ဆူဆူတောင်းရဲ့အခမ်းအနားကိုရုပ်သိမ်းတော်မှာဖြစ်ပါတယ်ဗျာ။ဒါရယဓမ္မချင်းမြေပေးသနာတော်မူပြီးနိုင်ငံကျော်တရားတော်မင်းကဆရာတော်ရှင်သူများကြီးကိုလည်းပြန်မော်တော်ရင်မော်တို့ပြန်လည်ပင့်ဆောင်ဖြစ်ပါလိမ့်ဗျာ။ဘုရားတပည့်တော်ရင်းနှီးညတရားတာတရားပွဲစီစဉ်များကိုစီစဉ်ငါးအပြည့်ကျင်းပပြုလုပ်ပြီးအခမ်းအနားမှုဖြင့်ဘုရားတပည့်တော်လမ်းတော်မြို့နယ်အမှတ်9ရပ်ကွယ်အုတ်ချုပ်ရည်မှုသာနာကျူးဆောင်တကာအေးမောင်ကကုလူယူဆောင်ရွက်သွားမှာဖြစ်တယ်လို့အစည်းအဝေးတည့်ရခမ်းနားဖွင့်လျင်ဖြစ်ပါ၍တရားမှချင်းမြေပိသနာတော်မူမိနိုင်ငံကျော်တရားဓမ္မတိကကျေးဇူးတော်ရှင်မြတ်ဦးဆရာတော်ရှင်ပြားကြီးနဲ့အတူတရားချစ်ခင်စိတ်ကောင်းဝင်ကြကုန်တော်ဓမ္မမိတ်ဆွေသူတော်သင်ပေါင်းတို့ကနမောတတ္တဆရတော်ဖရာယောကာတာဖြင့်ဖရာရှင်ကိုကြတော့ပြီးအခမ်းအနားကိုဖွင့်လှစ်ပေးပါရန်ယိုသေးလီစားစွာဖြင့်လျှောက်ထားတောင်းမှအပ်ပါသည်ဖရာနမောတတ္တဘဂဝါတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တဆက်လက်ပြီးအစီအစဉ်နှိယာတရားချစ်ခင်စိတ်ကောင်းဝင်ကြကုန်တော်ဓမ္မမိတ်ဆွေသူတော်သင်ပေါင်းတို့တွင်၅ပါးပီလခံရနှင့်တဘောအတွက်အသေးချာကုတုအကုတုဆိုတာဖြေချဖို့ဓမ္မဒေသနာကိုယူစီသေးသားဖြင့်နာယူနိုင်ရန်နိုင်ငံကျော်တရားဓမ္မတိကကျေးဇူးတော်ရှင်တရားဟောတရားပြအက္ကမကမ္မထာနာစရိယဘောဓစိတ်တော်များနဲ့အတူကဘာမာတိမြန်မာပြည်တာရဏအာဇာနည်ဖြစ်တော်မူသောမြောက်ဦးဆရာတော်ရှင်လူမြတ်ကြီးသည်အစဉ်အပြည့်စင်မြင့်ရဲ့ပလင်နတ်မှာရှင်လန်းစွာဖြင့်တရင်တုံနေထိုင်တော်မူပါသည်ငြိမ့်တဲ့ဣန္ဒြိဝိနိဓမ္မကံထွေထွေတို့နဲ့ပြည့်ပြည့်စုံတော်မူသောဆရာတော်ဘုရားကြီးမျက်နာမိတာခွင့်မိတ်တန်စကားအရာစကားလာဝေဝေဆာဆာဖြင့်တရားဓမ္မဒေသနာကိုအသေးချာဖြေချပြီးဟောတော်မူပါမူတရားမနာခင်ကြိုတင်သီလခံရဖြစ်ပါ၍နေစာသီလမြတ်တမပိတ်ခါဖို့နှင့်ပြည့်စုံတော်မူသော၅ပါးသီလခံယူနိုင်ရန်ဩကာပကရောကြိုးဖြင့်ညီညာဖျှဖျားကရောကြပါကုန်စို့ဩကာပဩကာပဩကာပကာယကံဝစီကံမနောကံသဗ္ဗဒေါသခတိနောအပြစ်တို့ကိုပျောက်ပါစေခြင်းကျိုးငါပထမဒုတိယတတိယတကြိမ်နှစ်ကြိမ်သုံးကြိမ်မြောက်အောင်ဘုရားယရနာတရားယရနာသံဃာယရနာယရနာမြတ်သုံးပါးသို့ကိုအယုအသိအလေးအမြတ်လက်စုံမိုး၍ရှိခိုးပူဇော်ဖူးမြော်မှန်သောကရောပါဤရှင်ဘုရားအဘိဝဒေတပံအဘိဝဒေတိပိစုတတပံပိစုတေတိကရုံကတပံကရုံကရောတိအာသနရထအာသနံဒေတိမာနိတပံမာနိတိပူဇေတပံပူဇေတိ
อภิวาทิตัปปังสิกขุเตสิกขุเตปุโสเตปุโสไถ่ตอพะยะเตยะตังฆายะระนามยะตุมมะเสยะตมะญะเนติปิโสยิอภิวาทิติอเมมวยเบทะตอเลนะช่องตัมโพชิชิอะตุงชะตออันนิอาภิเลโอชีปิตอสิกขุเตจะบาปิอิวาอภิวาทิติอเมมวยเบทะตอนุบะสะตัมโพชิชิอะตุงชะตออันนิอาภิ โอกาตาโอกาตาอยู่สุกาภิญสิกขุตัจจะบาปิอิเปสุตตะตัปปังขีโอโจสุตินตุทุกข์เปสุเตติขีโอโจสุตัจจะบาปิอิอาตนะระธานิยะทังเกปิฏฐะตะปกโกทุกข์อาตนันติติเนยะทังเกปิฏฐะจะบาปิอิกะรงกะตัปปังลิเมปิฏฐะตะปกโกทุกข์กะรงกะโรติอะลิอะเมปิฏฐะจะบาปิอิ มานิตัปปัญญโนไถ่ตอยรณะ3ภาษาธรรมทุกโกมานิติญญโนตัจจะบาปิอิปูจิตัปปัญปูโสติปูโสไถ่ตอพะยะเตยะตังฆายรณะเมตุมะเสยะตมะญะเนติปิโสยิงอามิตะปูจาธรรมปูจาโตภิญปูโสตัจจะบาปิอิอีแก่ตุกุโธกามุริยะติปิรุตตอปกโกโตติอีวากะตะเกลุเมสุติมนะติรงตวากะติสิตอ ลอดีนะกัมมีนะกายัตตะปิฏฐังปรมรณะทุกขะเรนเตกังโลกังอุปปิสสติตนโตโยติไตเนปกโกโยติจิญญโนไตเนปกโกญญโนติปุโสไตเนปกโกปุโสตัจจะกงโตปกโกโตติกายัตตะขันธะกุญญิยะมีดายะปัสสิปิเตมะปรมรณะนอกกาละเนทุกขะเรนกองโตตุรุเยลายาผิดโต วาทุกขะเรนปุโสเตเนปกโกปุโสเตอะลีเมปิฏฐะเนปกโกลีเมปิฏฐะเมญโนเตเนปุญญโนจิงกรุกะระวะฐานติเนปกโกโตกรุวะฐานจะกงโตปกโกเมยติตุตวายาผิดโตเตกันโลกันสรุมาริดาวริณตายามาตุติดานิมานริติปราณิมตาวัตตะวริโสเตนัปปิโลกะพุทธานะโตอุปปิสสติมีสิเลขะมะโลยောက်ชิไนจะบาปิอิตะเกลุเมีย นบีโลกะโพธานะกะลุโลกะโหเปลี่ยนเลยไปยောက်ลาเมซูยิงตาสีมนุษย์ตัตตะอาเกสริยัตตะยัตตะองค์สากุลีโนโหติมนุษย์ตัตตะโหติลุบีโลกะโพธานะโตตาสีอาเกสริตะเกลุเปลี่ยนเลยไปยောက်ลาเมซูยิงยัตตะยัตตะจินตาธนาทวงกะตะเนียะเดเนียะไดไนองค์สากุลีโนพะยะเตยะตังฆายรณะ3ข้อชิงกะตะตะมิเกมิบะ ปัญญาตัตเตอไตวัยปัจฉิองค์สา찬ตาจွယ်วะต่อเอ็งเนี่ยหอดีมุขะมะติพิยะบาปิอิลุสุลกัมมะวิเบงกะตุฏฐันติรณะโรเวเตเวตุบะลุลิงอะเมสวาพะยาชิเมาะต่อเตยะติรณะโตเมลาติเนอัญญียะเนยะโกชิโกจินติยะเมนโนจินติยะปุโสจิติยะอโยอะเตปุจินติยะผิดต่อมุต่อพะยะเตยะตังฆายรณะเมตุมาป้องตุอาโยติเมนโนเลโสมุ่ย สิกขุปูโซผู้เหมาะมันละยอกระโดจายะกงต่อกายกังกุโตเสรณะวสีกังกุโตเสรณะมโนกังกุโตเสรณะปองโตจอกเบขัตติยังขัตติอันจระขัตติโสยิงขัตติจองจาขัตติสิยะขัตติโดมะกิงสินลื้นเปาะมะทิเมยอกเปมิมิโดอโลชิอะต้องนะจันสิยะเมญนวะต่อโลกิโลกุตระกองโจชันตาตุโกบวะมะชาขันษาไหนจะติผิดจะบาสิ อหังปันติอหังปันติอิตระณีนัตถะอิตระณีนัตถะปิสสะทีลังธัมมัญญาสามิอนุกังกัตตวะทีลังเตถะเมปันติทุติยัมปิตัตติยัมปิอหังปันติอิตระณีนัตถะปิสสะทีลัง ธัมมัญญาสามิอนุกังกัตตวะอีลันติฏฐะเมปันติตะบี้ดออะสินทนะงาบะทีละปิโรมุภะพะยาอามะทีละปิโรมุภะพะยามียะมหาวะฑามิตังวะฑิฏฐะอามะทีละปิโรมุภะพะยานะโมตัตตะภะคะวะโตอะระหะโตสัมมาสัมพุทธัตตะ สิ้นเยเปเผ่าสิ้นเยเปเผ่าชันตายอกอองชันตายอกอองสุมมะปิฏะสุมมะปิฏะ
ဖျားမြတ်အားရှေကုတ်ကြောပါဤဖျားဟုတ်တံတရဏံကိသာမိဓမ္မံတရဏံကိသာမိသံဃံတရဏံကိသာမိ ဒုတိယံပိဗုဒ္ဓံတရဏံကိသာမိဒုတိယံပိဓမ္မံတရဏံကိသာမိဒုတိယံပိသံဃံတရဏံကိသာမိဒုတိယံပိဗုဒ္ဓံတရဏံကိသာမိဒုတိယံပိသံဃံတရဏံကိသာမိတတိယံပိဗုဒ္ဓံတရဏံကိသာမိတတိယံပိဓမ္မံတရဏံကိသာမိ ဖျာကိုယ်ွယ်တကူကျွယ်အပေမကျရှမ်းသာယဖျာကိုယ်လဲစိတ်ဝဲဆွဲမျက်စိကမိတရားကိုယ်ွယ်ညဉာကျွယ်အပေမကျရှမ်းသာယတရားကိုယ်လဲစိတ်ဝဲဆွဲ မျက်စိကမိသံဃာကိုယ်ွယ်စီစဉ်ကျွယ်အပေမကျရှမ်းသာယသံဃာကိုယ်လဲစိတ်ဝဲဆွဲမျက်စိကမိဣတရဏဂမနံပရိဘုံနံပါဏတိပါတာဝေရမဏိ မတ္တပေအမြဲရှောင်ပါမိအဒိနာဒါနာဝိရမဏိသိက္ခာပဒံသမာတိယာမိအဒိနာဒါနာဝိရမဏိသိက္ခာပဒံသမာတိယာမိသုဩဇာလင်ဝိရမဏိသိက္ခာပဒံသမာတိယာမိအမိတိမေသာသာနာဝိရမဏိသိက္ခာပဒံသမာတိယာမိကာမဂုံလင် လင်ညာ၍လင်မပြောဘဲအမြဲရှောင်ပါမိသုရမေရယမြေသာဗမာတ္ထာနာဝိရမဏိသိက္ခာပဒံသမာတိယာမိသုရမေရယမြေသာဗမာတ္ထာနာဝိရမဏိသိက္ခာပဒံသမာတိယာမိသေအယက်လင်မတောက်ဘဲအမြဲရှောင်ပါမိဣဒံမေပုညံမေဃဗလညာနတ္တမေဃဗလညာနတ္တပစ္စယော ဟောတုဣဒံပုညဘဂံသဗ္ဗတတ္တနံဘာစီမသတိတော်တို့သည်ယနေ့ယခုဖယံမြတ်စွာစိန်တေယာဤဟောဘောညံပြအပ်သောတရားတော်မြတ်ကိုပေးလူရသောအမတ္တဒါနဓမ္မဒါနတရားအလိုသည် မေညာဘုညံယနေ့ဘံကိုလင်းမြန်ထောက်လျှောက်မျက်မှောက်ပြုရပါလို့ဤအရှင်ဘုရားအပမတိနတိလံသမ္ပတိထဤကနေ့သာသနာတော်သက်ကြရ1569ခုဒုရဝဟာရကောဇာသက်ကြရ1039ခု တဇံဘုံလပြေကျော်12ရက်ဤနေ့12ရက်2လ2018ခုဘုရင်တို့ရန်ကုန်တိုင်းဒေသကြီးအမျိုးနဲ့ကြလမ်းမတော်မျိုးနဲ့15လမ်းအလယ်မိသားစုများဤ ပြစ္စမအကျိမြောက်ဘုရားရှင်ဤဆုံးမတော်မူအပ်သောတရားတော်မြတ်တို့ကိုပေးလှူတဲ့ဓမ္မပူဇာသဖြင့်မိမိတို့ပြစ္စမအကျိမြောက်တနေ့တစ်ချိန်ကြာစီမိမိတို့ရဲ့လမ်းသူလမ်းသားများရက်ွက်သူရက်ွက်သားများရဲ့မိမိတို့ရရှိထားအပ်သောဘဝကို
Kudo Kamuliri Gopi, Allah Sin, Ne to Nim Yati. Mimido Yashi Chado Bawago, Kudo Ne Allah Sin Jinja, Dini, Payino Miasa Piachi, Liza Nava Galabal Hobo Nyam Yaro, Mugede, Diarobo Myong Mias Wadega, Mawega Nayo Bali Doga La Shida. Tamana, Yamana, Tudia, Dudan, Dizanado. Tamana, Yamana, Dudan, or she can be dot, Tudia, Dudan, or she can be dot, Oja, Naja, Jinu, Jaya, Mamulu. Diara Mago, Homi, Bido, Muget, Bado, Miaswapiachi, Bondo, Mansalu, Kundo, Dandaga, Poda, Nuda, Di Bamia Jame, Piaching, Ayo, Bu, Leo, Shiga. As a Viachi, the body man, a Kama Menwell in the Sadea, the Domu. He wrote up Ladamaba, Winsani, the Pondango, Mamio, Sabido, Ayo, Butabiva, the Uragama, Mia, Kayagam, Manokam, Shi, Poyin, you need a Adanda, Boman, Yangaline, Kabido, Judra, Bomian, and Javazi. Then so the Dogarunina, Baram Barada, Mawaho. Karo bayada nevanang odesa do gara gara. Na donga I gugwe nga gugedi. Nga ne mesha luna miyadu I. Kuza yada supyada muda payachin guro miyajidi. Karo nina da dawa kavi siya. Agaru narodi. These are the Dhammashamda on Kaga Tata Nozo Adi Pivi. Karobaya Dhani Vana Milena Miga Aniyo Leye. Miyama Bhu Yam Yane Vango. O de Zalu Dagulama Yuve Bulu Dwe Da Beson Kwa Yue. Dogara Dhammalu Miyaga Majang Agao. Tusha Longa Pshijina Mudo Paramida Pshago. Gara gara doli din shi kin dada din ya. Thin din yin sin din pshijin da mu le ye. Bara dhan du da va du I a jo go. Awa ho ku sin ye mu le ye le yo shu le ye. Amu ba lo yo saung da mu ge ba do. Dham baga vandam ya go ge nga go ge yu. Nga ne ma sha lu ne miya du yi. Kuza yada subhita muda thupaya jinkura miya jiko. Miya magan tandara wudana nyuma lumyo yama miyane bango lula jakunta paya devita dhuti. Miya magan unati dukam bhima lukin lunya paya devita miya dhuti. Namo kaya wazi mano shineye. Inzali nyujo leso muka. Shikho unyo java dodi miyaswa veya veya. Ede na tesa vizi na ito nautan pato bhyan viho manta vizi tesa panama zaka go. Yopa trese budo yata kuto sri na tara swanto janta bebe luya ya na bhyab ya bhyama majwin. Kaviyanta lozo le bhyakonta pani no yeni yaku. Daya aluwa sinwe janyong dekarama miyane miyane. Daya aluwa sinwe janyong sangalam midazu miyane dekawa. Yagwedo yagweda miyame yone da taindu tengda binedo bina nangadu nena gabadu gabada dudi. Inya minya shinye biya seko ye chekenda miyasi dobe chichu nanja bazi. Nyama jagima. Daya unede ku chu sudo ani apshin. Along the Dini, Aluchimida Dumiane, Dandulanda Yakudu Yakudamia, Along Gabadu Gabada Dudi, Inya Minya Chains, Via Sego, Chicken, the Messi to Vijiju Nanja Bazi, Deonet Deo, Pichu Nekama, Shiche King and Jinan and Nina Gomon and Nama, Midazu, Sita Ketu, Chichu Nanja Bazi, Inya Minya Chinjin, Kesa Garanijo, Tadana Ju Loga Jogo, Sidu, Kumia Savian Nanja Bazi. In Yanyapshe, maybe Landu Landa Midadu Mia Yakudu Yakwadamia, Odi Miamaneng and Dimashi Yaguna, Dagarama, Miadu, the Tambi Oshoi, Bogoriga, Sa, Yakwe Oshoi, Bogoso,
ตัวนั้นตัวเดียวนั้นดอกชีเกงจริงจริงนั่นนั่นเนี่ยแต่ยอบบอกเดียวเนี่ยดอกท้าบีดอกสาวเจ้าเนี่ยจะบาซีเอ็งยังมีเงาจริงจริงกิจการนี้ยอดลูกก้าจูดีกูสิดูคุ้มยาสาวเวนเนี่ยจะบีดกันตัวเอ็งยังมีเงาจริงจริงเด็กกิจการนี้ยอดตาดนาจูดีกูเลยสาดีเดบุสาวเวนเนี่ยจะบาซี นี่เราก็จะกู้สิ่งเยสิ่งเยบ่มาเลยกินวินเนจ้าบ้ากูสินี่เราก็จะมีโอกาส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 มาเลยกินวินเนจ
Tapa Luka Nayanika Sabira, Noni Dijinkala Dang, Logi Chanda, Jabba Logodra Chanda, Jabba Dudi, Wadandu Duba Nanja Bazi, Wadandu Nuboro Dujao, Pindesaba Sandesa Laba Lomo, Chanjang Mama, Chanjang Dada, Chinanja Bazi, Gondadi. ฉันจะตัดท้ายบิดอเดียหัวใจเดียนาจามิท้ายนั้นก็ฉันตัดลูกท้ายนั้นบาร์เลยจงยงท้ายมาหมอบบาบุเต็มเลยเดี๋ยวเดี๋ยวมาตราเดียเนี่ยปัญญาของเชิงบิดอจะสอบพยาชิมหอบหอยมีอารมณ์เกเรตัวดังนี้เด็กกูก็ชิบิวบิดอ มีมีด้วยยาสีชาดอภาวะกะเลโกอัลลาห์สินผู้บ่เนาะแต่การมาดิบากูอัลลาห์สินยามมาเลลุมีเยนะลงตากูอัลลาห์สินยามมาบ่ยังเยอะบาบาเนี่ยนะลงตากูอัลลาห์สินยามเอทีนี้กูโตกอมูเตยันดิปิโลจีนเนี่ยสุราฮาภาวะลาสินดา ကနာလီကကြွာလာတဲ့လမ်းတစ်ချောက်ခေတ္တခဏစံမြန်ခဲ့တဲ့ယာယီကြောင်းလေးမှာတရင်သုံးနေစဉ်လာရောက်ပြီးတော့ဥဒ္ဒေချက်တဲ့တွင်တင်္ဂဆာသောနဝကမအာအဆဆဝိနိတော်နဲ့အညီလာပြီးတော့လှူဒန်းကြလှူဒန်းတဲ့ဆိုတာကုတုကောင်းမှုသည်တရားရမတို့ရဲ့နှလုံးသားကိုမလုံးထားတယ်ဥပမာလေးနည်းနည်းလေးလမ်းပြီးတော့ကြည့်လိုက်တဲ့အခါမှာပပဒရဇသုတ်တံဆိုတာသုတ်တံလေးတစ်ခုရှိ ไอ้ที่ตุ๊ดตันนี่ก็มัสวะพะยาศิษย์จีระวันจ้องเนี่ยคันลั้นเลยมาทีนี้เองก็เลยมาล่ะซีดีอ่ะอันนี้เลยมาตองโมเลยตะโกชื่อแต่ไอ้นี่ญาณเรามาฮอลิเมย์โหลฮ้อแก่เลยสุบิ๊ดตีแก่ยาเลยมัสวะพะยาศิษย์ยะหันตะปริตตะเหมี่ยวมะซวาทุกข์ยันโดเนี่ยโหเป้ลั้นจี้ไล่พะยาเล่นหยุดทุบยะเอมวันดาตองจี้โก เอมาวันดาปัมปันดาราชมาตาลานิเตยะเอมาวันดาปัมปันดาราชานิเตยะมาตาลายันดูเอมาวันดาตองจีโกมีปิดอเตปินจีโดติเอ็งงางาบาโตเพียงจีปวาปิณีจาเดอุปมาลีตะคูပြောတယ်เนาะဒကာရမတွေလမ်းပြီးတော့အာယုံပြလိုက်ပေါ့ဟိမဝလာတောင်ကြီးတဲ့တောင်အလွန်ကြီးမားတဲ့တောတောင်ကြီးတစ်ခုမှာ ไอ้ดิตองยี้ตะกุมีเปตะเป็นยี้ดิជីជីมามาไม่ตุ่ยหยาบล่ะตุ่ยหยาเดไอ้ดิตะเป็นยี้โตหาเอมวันดาตองโกมีปี้ดอជីบวนนี่เดเบลุជីบวนนี่จะตะเลนโลมีดอตะกาผัดตาปริณวัตติอไกอักขะอยุ่เนี่ยนัมเบตติជីบวนนี่เดนัมเบตเนี่ยอปุ้ยเนี่ยជីบวนเดนัมเบต 3 ခေါင်းနဲ့ကြီးပွားတယ်နံပါတ်လေးအကားနဲ့ကြီးပွားတယ်နံပါတ်ကအနှဲ့နဲ့ကြီးပွားတယ်အော်သက်ပင်ကြီးတပင်လှနေတဲ့သက်ပင်ကြီးတပင်ကိုလှမ်းကြည့်ဒကာရမတွေတခါတည်းရန်တန်းသွားကြည့်တော့အဲ့ဒီသက်ပင်မလေးအခွန်လေးတွေလှမ်းကြည့်ကဗလာလေးတွေကတ်ထားတယ်လို့သက်ပင်ကြီးတပင်ကအလွန်စိတ်ညှို့ပြီးနေတဲ့သက်ပင်ကြီးတပင်ကိုအနာကကြည့်အခွန်လေးကအကိုင်းနဲ့ကြီးလိုက်ပြန်တဲ့အကိုင်းကရွတ်တွေလှလိ
Mimi telah tuala lusana pulau ini bagus dan edi tapi aku wina ku yang ada bagus dan ada beda di akan kaya soa. Jadi ya kak, kabelah lidi kanda telu be tapi ji. Akuan berteka, apui lidi si. Tak apui halibe kabelah lidi kanda telu si cerita telu. Tapi ji lu kau ni, era tapi ni tapi ni jiwa je nampaknya. Nampak tu, akon, akon ni dia, piadi kopi dok, ah, bang ni dia luka tu lupa, lupa jis dia ada, bubuk dia ada, luka tu lupa, tercukup ini ya, akon ni dia, ayuh kiri dia lulu, ni kiri dia kan itu, ni kiri lebi kiri dia nan itu lulu, endul akon yang cipu aje tak ku, nampak le, aka, aduin tercuma. Cukup tu benih kari hari, oh wine biru, ayam amyu di sini lah. Nausungaroh ane, tu benih tu benih, enga benih basi dah dekara maru, enga ngabasi dah. Tu benih tu benih, enga benih basi dah. Tapi ya ka, ima wandam bambanda raza ni daya madara, sedado mido de. Hima wanda dango mi bido te benji do di inga ngawa do benji wabi ni jare kwero upama pyo lepi iwa miwa iwa tata tu upama be lanta kula bode tada diya shido amyo gong tate yako pshisi amyo tami gong de yako pshisi nita yami biwi ando zana ando negara yakwedo yakwedari miyoto miyotari Nengah lo nengah kawal lo di ini biza ini wajah di itu jiwa jengah biu tu be wajah di wajah di jiwa jaba begong i oh ko jiwa tu maaf sih jagwe maaf sih mune maaf sih pinai daini maaf sih kawal maaf sih allah darade ya si de pokut deyak pobo labi amyo tap sih amyo tami sih Tadabinya amyomi jimadho bogo diyo lokama Thinpo labi suyin Eri bogo chau yin khan bido Yagwedu yagweda di Lendu lenda yagwedu yagweda Myodo myoda nedu neda Kabadu kabadu di Inga ngabadu bhe jipon di jababi Upama ga Ima wanda tau Mi bido tibin jido di Inga ngabadu bhe jipon di jababi Ngabayashi ye tadanaro jiga banetu dhalelo mido hima wana taunetu dhere. Hima wana badibadi wanaudangaro miya. Badiyadi sabi jangangu tiyu pusharo mujade sadinai ma tangaro nido nono nono jiri siyaro tangaro asimiyati. Eri payashi suma diyaro miyaku. Ni ma'a na nya ma'a Dilo si ma'a Tua bida Sati naiku Nuan tuan na thong O Jatin thala ong thi Jinyu ziha kong la Kuyin ni di Uzi ni di Paya chiyan so ma Tadana roji Adwa ku Chusa ni chate Aango sao ni chate Aango ya ma'a Aaga lu sudalo O Tisho yoga re piyo Miasi ka tuitra ong Memandi bawaji tote lau sari payat ni ma nyama. Terkadang asal yoga di asal tahu dari matahari sabi cangku yang berdiri diop dekat dia mah entau bayi siapa belusi. Ada ragu belusi dekat aku ke ekrari mah casu. Ada ni nebade majulah wini jo nebade adlu. Tadi ni wini sudah. Tu wini bide mah pi dekat domnya tuku. Tangaroh asimnya di saca sati nomu jadi asimnya dia, pak dua juzan di jatuh leh. Biasi, dalana doji, asika tidak buat aku hobi doh, cintung nomu jawale. Di tangaroh di beri ya di tangaroh miada, poindo dalana ma sati nai di piau tuah ini, poindo aku khoni dek pokok di piau ini. Naut sebido lama mudau. Sebido lesen kame bagu, bakung biang me bagu lama mudau.
偏拉的不够里面，好的包的不够里个里面，什么老的亚罗面个好拉里面么好？这是亚罗兰达玛的的的偏拉家里面，这是里巴古罗里比多的亚的好拉家里面。我的亚的为何人啊？白山不老路嘛？俺的龙微妙的亚的偏拉里面。本身我这个世上比较两两百个苗狗比较上帝的将军比较里面对我好朋友别的不够包了里面高德来因为社交结果两几包这个龙里的龙两套来这是要楼兰的嘛的也很难啊楼里下的那不要打算闹个嘛没你的什么到底下的没有毛的看到你要的这样的都看求你的这样的这是里面的这样的这个这个人嘛的精神力的那龙他的嘛提前来的这样个摩托一直要摩托一直要表或者要提这个都这个或者或者表提前表那个人留留留留留留爱他超级表那必要这样嘛撇到后来不管老板的谁刚上比好你们多大的谁比刚上比好你们摩托的那好你们那人不管的好的那个没必要老板的撇多大的摩托的撇这些我干嘛这些我撇到里面的这个人嘛就一 OK 啦这些留干嘛这些留撇到里面今天不应都这个人嘛就一个我们摩林来来过大爷的名字我也留地留满出亚的罗巴多大摩的阿弥的那么没念乌啦这些那里是那个以罗巴的在大家压迫对多大力的在大家压迫对摩的在大家压迫对每每都被满力的的阿古都谁都被被满了的阿心里的一个既然在心里的培养钱收嘛阿用都被那龙大哥对起来的对大家但那那被满力的面比如那个的罗巴都在阿古都干的压都的培养钱收嘛的压到都被那龙大哥对起来的个哦是什么罗巴那干大的多大干大的摩干大的人家也拿比如哦没说培养钱收嘛的压到的等不起来他这样的面孔难以信马来罗巴罗达毛的你比骗你的后来不过当然马来被罗巴罗达毛的你比好哑巴的但马该当的样子该当面孔的能好的起到然后给用到的给用某个一旦我在那不打一旦不打我在那好几他可提压他这样的面孔好朋友别做不够的那个你的这样的多大的你要摸的你要罗巴罗达摩达里德里嘎阿内拉奥当阿罗西面的一个好朋友比亚巴马德嘎拉玛米亚达纳内玛罗巴古听听的拉美江南的罗巴古听听不得拉美江南的罗达迪亚古听听不得拉美江南的摩达听听不得拉美你比达古 OK 啦这罗巴罗达摩达亚德嘎拉玛的苏州拉高州拉我罗巴也我罗达也我摩哈也我古边比你什么老板那地地大地，多大那地，我也比毛那地地大得里三比，好点了。你老板多大毛做的？阿哥多干的呀？都的，朋友单那嘛的干的嘛面，单那的嘛心里面输赢。这阿哥多干的，老板刚上班了，老板干嘛话比谁啊输赢？比大家的多偏没？多大干嘛话比谁啊输赢？我也啥的多就比没？摩尔干嘛话比谁啊输赢？在山大的，爹地干嘛话比谁啊输赢？阿杜勒个，在山阿杜勒个别打，啥地阿片？都个地话我就没别无啦。不对个，阿就别的嘞，阿米个，我也别要么不别无喏。阿梅里不要阿皮个嘞，没别无阿米个嘞，一个毛孬嘞，没别无真尼米亚的米达林达个嘞，没不别难无。明明谁车嘛，谁开的？阿古都干大地个，阿就别打的个阿妈杜耶。每每在那内嘛，三千万阿用力的，啊，新苗族呢，本来比较就来来看嘛，到底嘛，长米也，啊，新疆、闽西疆、罗巴、多大、毛里、闽西嘛，米两米。加这里把嘛，谁天嘛，没见没那别别说，加这阿用力，那咱那阿咱呢，阿咱呢那收伢多卡，加木的呀，别往收那，加的咱们那的都嘛罗巴米，加的没咱们没那的都嘛多大米、毛哈米、两米两大的。哦，
มีมีอาศัยสกุลทรงญาติต้องการมีหมู่เดียวเพียบว่าทรงนาอ๋อมีเนี่ยมีเนี่ยอายุงอเนี่ยได้ยินโลภามีมันเนี่ยได้ยินโทสะมีด้วยเว่ยเว่ยโมหะมีมีหลงมีเมื่อสิมามีหลงนามามีหลงนักข่าวมามีหลงชามามีหลงโกมามีหลงสิมามีหลงโอเคเอ็งก็กี่ล่ะมีดิหลงจ้องนี่ไหมสุยยังพิจิตรพิจิตรเดี๋ยวเรามาดูยี่ฉันตามมาละเสียมาละแต่ยังเดียนาเดสุดะอัลลูกะ ฉันตาองเตียนนาดาลาเสียองเตียนนาดาฉันตาสิทธะตัดดีดีเด็กอะไรมาอีตานามาอันนี้ไงดีแต่นายที่จะฮอลุชีแต่นายที่มาสิทธะมาอัดดีดีเก่งจังเลยยามยิ่งยายที่ยารีนั่งตาเรามาจังเลยยามเนี่ยนี่เนี่ยโอ้แม่สาวพยาจิงก์รักเก่งก็ยอดีในบ้านนั้นดอดเก่งก็ยอดีในบ้านนั้นโมกีในบ้านนั้นในบ้านนั้นปัญญาตุแม่สาวพยาจิงก์ ฮอร์โมนกันได้สกุลนั้นตะคุฉันได้รู้ว่าเรามาที่เมกามีดอมูได้สกุลนี้ในบ้านสุราบ้าก็ในบ้านดูเปล่าบาดเลยเอ็นเดลูมีอะไรได้ข้ามารักเกี่ยวกับในบ้านนะสิเทมาสัสสัตว์ตัวนั้นนี่มาชิดใจมันเดียวลูจินตั้มเป็นเนตเตอร์นี่เลยลบะลังเกิดดอกรักกันสิมาชิดดอกสิเทมาเดี๋ยงกันเดียร์มันนี่ได้ชิมามายิมายิมันเนี่ยขนาดพี่จินพี่จินว่าพ่อมันจะมีนี่มีนี่เนี่ยเป็น ที่เช่นเช่นเช่นเดียร์ดีมายิมายิมันเนี่ยพี่ไปดิพัสดุยัดว่าละยันเอาระกันจัดดีแต่ดิ่งก็ยัดว่าบีสุยเอร่าทุกข์สงุนยังก็ยงเฉยตัวลิเมดอดเด็กก็ยอดีนิบานะทอดตาอากาศจัดดีมายิมายิมันเนี่ยพัสดุยัดว่าบีดอดเด็กก็ยอดีนิบานะทอดตาสงุนยังก็ยกไก่บีมีมาบีตัวบีมอเอกก็ยอดีนิบานะที่วิมีมอเดมอเดียร์ดีเช่นเช่นเช่นก็มีมามีมูมูยังก็พัสดุสงุน สิกะเนี่ยไก่มีตัวเนี่ยปกตินานาเนี่ยมาในบางสูตรเด็กฉันตาจินยาตัวบีสุยอ๋อดูลูลานี่เด็กเดียกันในบางในบางในบางเราลูได้เบี้ยวนี่จะได้สกุลหัวบางคนในบางลูกขอดเลยนี่อีเด็กตัวบางคนในบางลูกขอดเลยเด็กอะไรมาดูยี่ในบางสุดาบางคนเบี้ยวบาลีบาลีนี่นี่เดี๋ยวลูกมีอากุตุรีนี่นี่ได้บาลีนี่นี่เด้ อากุตุอายุนี่กูยี่นี่เด้อากุตุอบูดะลองดัดดิอากุพัสดุยัดวาระยี่เนี่ยกุตุดัดดิตะคุเดนตานั่งลงอินเดมาฮัจยาวัตถุยมีมโนกุญย์สิที่สิสงอันดิสิสงอันเดมาอากุตุดัดดิอโลบะอาโดตาอามะกุตุดัดดิกุตุเฮตุมะกุปยาจันบิดาดุกะสงุญญะ เนี่ยหมอบผิวตัวเนี่ยตบจากคลีชีเด็ดการมาดูเยอะโอเคละดีขนาดยังสงูยังก็ยงชนเนี่ยกุดตัดดีชีเด็ดดีกุดตัดดีลีดการมาอีตานั่นเองมาเดียร์นานียินเนี่ยพี่สิเดียร์อัตุยินเนี่ยพี่สิอเลจินีมีอันนี้ไหมที่เดียร์ดีอเลจินเดียร์ดีมามันดีเดียร์ดีนะเดียร์ดีมามันลีจินเดียร์ดีนั่นเลยเดียร์ดีจินเลยเดียร์ดีนั่นเลยเดียร์ดีจินเอ็ดตัว นั่นแหละจริงเลยนั่นแหละต้องพิพากษาไม่ได้แต่ชิงชิงเลยมาบ้านในสุดเลยอเบเดก้าเป็นเด็กที่ดีมาปวดหัวบุล่ะอันนี้อเบเดก้าเป็นเด็กที่ดีนี่เด็กนั่งลงนั่นเองมาแค่ตัวบีสุยนอเด็กอะไรมาเรื่อยๆจู่ๆมันได้พูดแล้วตัวก็ดีบอกว่ามาในบางสิ่งตัวอัลลอฮ์ทรงตียาโลชีคนนั้นบอกว่าตาชีตียาโรมีแล้วก็เมื่อก่อนนี้ก็มองมาคุยกันจริงๆคนนั้นบอกว่าเด็กมี ถ้ามามาดีอย่างนี้สุดที่ได้เชื่อว่าบริษัทนี้รู้ทุนมาชีดอกคนนั้นว่ามีเด่นนี่มาอาจรู้ว่ากงวนยี่หันได้ยาวใจยี่หันได้ไม่มาเพียบีดอกลองจะติงลูกมีเงินตัวบาลีเอ็ดอันนี้ประตูสูงมาแต่ไรน่าจินตงลูกเพียงเช่นสูงมาที่นี่อุปมาลีดูดาไม่มีตานาเดมาลูเรนดูเนี่ยสิเทมันยี่หมู่ตะโกลูจินเนี่ยสันนิษฐานที่จะพิจารณา ไอ้สิ่งนี้เนี่ยจะดีบอลลูนบุ๊กเดี๋ยวพยายามอุบัติเหตุไปเลยเด้อแต่ร้านนี้ฉีดเนี่ยมีตาเนี่ยก็มีบิดอ่ะเด้อยากไปดูอยากไปดูดิแล้วดูแล้วมีเนี่ยดูมีเนี่ยตาเนี่ยก็ดูเนี่ยก็น่าบังดูดีเด้อพยายามฉีดตาเด็กนั่งก็มีบิดอ่ะเอ็งก็งาบาดูเป็นจีบอลนี่จ้าบาลีไอ้เรื่องเอ็งก็งาบากับบาลีลงบาลีลงรถทั้งมีก็จะมีพิซซ่า งาบากบาลเลสุดอกลันดายาวดเดดีดีลีนาวดเดดีโลดีนาวดเดดีปิยายาวดเดดีเชตารุเยตมีรุ
ဒီနေ့ဘုရင်တို့သံဃာလံမိသားစုများရဲ့စိတ်ထဲမှာဖယားရှင်ဥပမာလေးတစ်ခုကိုဒီနေ့ပြောချင်တော့လို့သူလန်းသူလန်းသားတွေတဏ္ဍာနဲ့မှာဘယ်လိုကုသိုလ်ကောင်းမှုတွေတုပ်ပွားနေတယ်လဲဖယားအဆုံးမှာဖြင့်ဖယားရှင်ပရိယတိသာသနာပရိပတ်တိသာသနာတော်ကြီးကဟိမဝန္တာတောင်းတဲ့တူတယ်နော်ဟုတ်ကဲ့လားဖယားရှင်သာသနာတော်ကြီးကဘာနဲ့တူပါလိမ့်ဟိမဝန္တာတူတောင်းတဲ့တူတယ်ဒကာရမတွေကဘာနဲ့တူလဲမင်
ဒီပင်ကြီးတို့အင်္ဂါ၅ပါးနဲ့ကြီးပွားနေလို့ဒကာရမကြီးရမှာလည်းပဲလန္ဒာယဝဒတိလန္ဒာယဝဒတိဝဒနေတန္တယဘုရားတရားတန်ခါရဏသုံးပါးပေါ်မှာကြီးညိုလေးစားတဲ့တရားတရားပဲဝဒတိဝဒန္တိကြီးပွားပြီးနေကြပါပေကုန်၏။အော်ဒီနေ့တို့လန်းတို့လန်းသားများဘုရားရှင်တာသနာကိုအကြောင်းရင်းခံပြီးတော့တရားတရားရှိတဲ့အမျိုးသားအမျိုးသမီးတွေကရှစ်ဆောင်ပြီးတော့ အမလူကြီးတွေကရှေ့ဆောင်သွားတဲ့ကလူငယ်တွေကဝိုင်းပြီးတော့ကျွန်တော်တို့ဘယ်နဲ့အကူအညီပေးပါ့မလဲအဘေတို့ရှိကတော့အမေတို့ရှိကတော့ကျွန်တော်တို့ဝိုင်းပြီးဆောင်ရွက်ပါမယ်လမ်းတို့လမ်းသားများရဲ့တရားဟောဒီတရားဝဲဖျက်မြောက်ဖို့အတွက်ကာယဒါနကာယကံကုသိုလ်ဝစီကံကုသိုလ်မနောကံကုသိုလ်ဝိုင်းဝန်းပြီးတော့နိုင်ရနိုင်ရလေးတွေနောက်ပြီးအခင်းလေးကအစဝိုင်းဝါပြီးခင်းကြပြုကြလုပ်ကြခိုင်းကြအဲ့ဒါ
ဓမ္မတောင်းနာဓမ္မဒီသိတုကာမဆုတ်ပုံညကရိယာ တတိယဇာဂိနဝတ္တတိဇာဂိနမိမိတို့ရှာဝေထားသောပစ္စည်းဥစ္စာထဲမှာထုံနှုတ်ပြီးတကားလောက်ပရိယတိသာသနာတော်ကြီးပဋိပတ်တိသာသနာပဋိဝေဒသာသနာသုံးရအတွက်သံမှုရွဆောင်တော်မူကြကုန်သောတန်ဃာတော်ရှင်ကိုရှင်မြတ်တို့ကိုအာယုံပြုပြီးတော့စွန်းသင်္ကန်ကြောင့်ပစ္စည်းလေးပါးတွင်လူတန်းအပ်သောပိကံစွန်းကျက်လူတန်းကြီးသောဇာကကုသိုလ်ဤကုသိုလ်ကောင်းမှုဟာ လောကမှာဌာနမပါတန်တရာမွဲကဏိယမေတဲ့တရားဓမ္မတို့ရဲ့ယံဖြစ်ဖြစ်လူဖြစ်ဖြစ်မြည်သည့်ပုဂ္ဂိုလ်မတို့ဌာနနေရင်မွဲတဲ့တည်းသီလနေတော့ယောဂတွင်သမထနေတော့စိတ်ဆင်းရဲတဲ့ဝိပဿနာနေတော့နိဗ္ဗာန်ကွယ်ဌာနပပတန်တရာမွဲကဏိယမေသီလမပါတန်တရာလေကဏိယမေသမထမပါတန်တရာစိတ်ဆင်းရဲကဏိယမေဘုရားကိုဘုရားကုံတော်တွေတရားကုံတန်ခါကုံတော်တွေဘေးပဒံယုပဒရဇဏိတာသမထပါဝနာ အဲ့ဒီသမထဘာဝနာတည်းဒီမရှိရင်လည်းပဲစိတ်ဆင်းရဲကိုဆင်းတဲ့အမြဲတမ်းဖြစ်ရတတ်တယ်ဝိပဿနာမပ္ပတန္တရာနိဗ္ဗာန်ွယ်လိမ့်မည်။ဩဝိပဿနာဆိုတဲ့ခန္ဓာညာရောက်သစ္စာညာဆိုင်တဲ့တရားဒီကိစ္စညာဆိုင်တဲ့တရားဒီကတ္တညာပေါ်လွင်စီတတ်တဲ့ဓမ္မစွန်းအောင်ဓမ္မတတ္တိလေးဒီကိုမတုံးမတတ်မဆင်းမချင်းမနာမယူမအားမထုတ်ဘူးဆိုရင် ရဟန်းပဲဖြစ်ဖြစ်လူပဲဖြစ်ဖြစ်တရားဓမ္မတွေလောကမှာကြီးပွားခြင်းဖြစ်နိုင်ပါမလားမဖြစ်နိုင်ဘူးဒါကြောင့်မလို့ဒီနေ့ပေကံစွန့်ကြဲခြင်းဆိုတာနံပါတ်3ကုသိုလ်နံပါတ်4ကသုတေနဝတ္တတိဩဘုရားရှင်အဆုံးမသာသနာတော်ကြီးကိုရွေးဆောင်တော်မူကြတဲ့တန်ဃာတော်ရှင်မြတ်တွေဘုရားအဆုံးမတရားတော်တွေကိုဟောပေါ်ညွှန်ပြတဲ့သုတ်ပိုင်းသုတ်တမ်းပဲဆရာတွေအဘိဓမ္မပဲဆရာလေးတွေ သောဝိနိဗိဒပိဋကသုံးသွယ်ကလာရှိတဲ့စကလုံးတရားတရားစကားလေးတွေကိုဘုရားကိုယ်စွဲပြဟောပေါ်ညွန်ပြသည်ရှိသောဩမြတ်စွာဘုရားရှင်ဟောပေါ်ညွန်ပြတဲ့တရားတော်တွေပါလားလို့ဘုသူရနဲ့ပြည့်စုံတဲ့တရားတော်မြတ်ကိုနာယူမှတ်သားရခြင်းကြောင့်တရားဓမ္မဤသံဃာထဲမှာသုတေနဝတ္တတိဘုသူရနဲ့ပြည့်စုံနေတဲ့ကြီးပွားနေကြတဲ့နောက်ဆုံးပညာယဝတ္တတိဒီနေရာမှာလောကုတ္တရာပညာကောက်ရတယ် ပညာကနှမျိုးရှိတဲ့ပေါ့လောကီပညာနဲ့လောကုတ္တရာပညာလောကီပညာဘွဲ့ဒီဂရီတွေမရရင်လောကမှာစာပေကျမ်းကမတတ်တယ်သူတစ်ပါးတို့ရဲ့အခိုင်းစီဖြစ်ရတတ်တယ်သူတစ်ပါးတို့ရဲ့နောက်လိုက်ဖြစ်ရတတ်တယ်တကယ်တော့လုပ်ငန်းခွင်တကုတ်ကိုအလုံးလုံးမဲ့ဆိုရင်တောင်မှပညာမတတ်တဲ့ဘွဲ့ဒီဂရီမရှိတဲ့ပုဂ္ဂိုလ်တို့ဒီသူတစ်ပါးတို့ရဲ့အခိုင်းစီနောက်ကျပဲနေရတတ်တယ်
ဘယ်နေနေရှိနေမယ်ဘယ်နေရပြီအင်ဂျင်နီယာတို့ဆရာဝန်တို့အစာချီတွေအဖြစ်ကြီးမားသောဆွမ်းရှိနေမယ်တော့ဘယ်မျိုးသွားသွားဘယ်နိုင်ငံမှာသွားသွားလာကလည်းကောင်းကောင်းလေးရတယ်အဲ့လိုကောင်းကောင်းရတယ်မျက်နှာမငယ်ရဘူးသူတစ်ပါးမျက်နှာကိုမကြည့်ရဘူးသူတစ်ပါးဒီကကိုမျက်နှာကြည့်ရတယ်အဲ့ဒါဘာကြောင့်လဲပညာရဆွမ်းအားနားလည်ပြီနော်ပညာမတတ်တဲ့ပုဂ္ဂိုလ်တွေဘယ်နေရာသွားသွားသူတစ်ပါးမျ
ဒီညာရဝတ္တတိဒီညာတရားတွေတို့ပေါင်းကြိုးစားရမယ်ဒီလက်ကုတ်တရာပညာပညာရဝတ္တတိကိုအချိန်ကပြည့်တမနာပြမနာတုတ်တော်ကိုအရှိဘူးလှမ်းကြည့်ဘုရားရှင်ကဒါဇေတဝါကြောင့်နေတော်မှာတရင်သုံးတော်မူတဲ့အချိန်မှာစေတ္တာတို့စေတ္တမီတို့လောကမှာယဟန်ပဲဖြစ်ဖြစ်လူပဲဖြစ်ဖြစ် တရားပညာရှိတဲ့ပုဂ္ဂိုလ်မှန်တယ်များတို့သည်ဘုရားရှင်သာသနာတော်ကိုရှင်းကပ်လေးရှိတယ်တရားပညာရှိတဲ့ပုဂ္ဂိုလ်တို့သည်မြတ်စွာဘုရားရှင်သာသနာရှင်းကပ်ပြီးတော့သစ္စာ၄ပါးကိုသိအောင်ကြိုးစားလေးရှိကြတယ်လွန်လီပြီးတော့အတိတ်ဘဝတွေကတရားပညာရှိတဲ့ပုဂ္ဂိုလ်တို့သည်ဘုရားရှင်သာသနာမေးပြီးတော့သစ္စာ၄ပါးကိုမြောင်းကြိုးစားကြပါ၏ ပစ္စုပန်မှာလည်းပဲသရပညာရှိတဲ့အမျိုးသားအမျိုးသမီးတို့သည်ဟောဒီသာသနာမီပြီးတော့သစ္စာ၄ပါးကိုမီးအောင်ကျင့်ကြံပွားများအထုတ်ပြနေကြပါပြီ။အနာဂတ်မှာလည်းပဲသရပညာရှိတဲ့အမျိုးသားအမျိုးသမီးတို့သည်ဘုရားရှင်သာသနာမီပြီးတော့သစ္စာ၄ပါးကိုသိအောင်ကျင့်ကြံပွားများအထုတ်ကြလိမ့်မယ်။အတိတ်ပစ္စုပန်အနာဂတ်ပြထမ်းလိုက်တယ်။ အတိတ်ကလည်းပဲတဲ့သရပညာရှိတဲ့ပုဂ္ဂိုလ်တွေဘုရားရှင်သာသနာမီပြီးတော့ဗာလိဘာကိုမိအောင်ကြိုးစားဖြစ်ကြတယ်သစ္စာ၄ပါးဗာလိဘာတဲ့အဲ့ဒီသစ္စာ၄ပါးကိုသိဖို့အတွက်ဒဂရမတိဗာလိဘာကိုအရှိခံတယ်လို့မိရင်တတိပဋ္ဌာန်၄ပါးကိုအရှိခံရပါတယ်ဗာလိဘာကိုအရှိခံရမယ်တတိပဋ္ဌာန်၄ပါးကာယ ानु ပါဒနာတတိပဋ္ဌာန်ကိုယ်အမူအရာပေါ်တိုင်းလေးကပ်ပြီးတော့ဉာဏ်လေးနဲ့ကြ
Dekade ayah malay liyau bikhana ko lili wawali chu bikhana ko degolo nyane chongbi dok. Agakabi degolo nyane agakabi ji. Nyane li taima miyala de ayba miyala de khana ko ya de yoyo da mama da pibu duli bola li me. Daungane dingane dungane jingane kekane kekane bugane egane khana ko ji ya popyane da bodi bola li me. Adi popyamu bola ke nya bola de niya de gali ko tadili kabi nyane na ji. Tadine kabi nyali na jira aji khanda di aji nya awma. Tab shup shup da lulu da yuwa yuwa ne. Sekane pibi da mamiya aniza lakana da go bola li me. Sekane pibi bisi da dukha desa lakana da go dukha desa lakana da go mina li me. Tu da bodo pibi da bisi ni da anada da bo lakana da go nyane ma tinshala li me. O khana da go loma. Mamiya de khana go iya mamiya de ya li bia ni ba bola. Sinyare khana ko yi ya sinyare dabori bia ni ba bola o khana de ko lu ma ba de ko ma asu mya de khana ko yi mi mi pai san yin dabori ma shi de khana ko yi ma pai ne khana ko yi ma pai ne de ya de bia ni ba bola lu khana ko nyan ne chou bi chao nya li san yi pi da ji ni de chain ma a ji ka khana ko yi de phyo phyo de lu paw phaw byan pyaung le bi phit chin phit chin lakkhana dak kle di bia ni da le ya dukkha tesa Pijin-pijin lakana dakalu nyana kekalu dhamma chanjali sayi Chini de nyangali ka meka tesa pshini de Tishima bumbawa lula taunla ni tana upadaka dhringa dhini de Raga di dhota di mode dhringa nyini de dhringa loki ni yoda tesa Tadadaya binyadaya dupe bizu nyakonda myokonda myokonda mi bantura gauti loni bida adipuwa dunga lebe Payashin tadana go mi bido te zaliba miyadiya go ti on chuta jare kwe duye. Bisu pamalewe tera binya shire myo gongta mi bongtura gonglo di payashin tadana mi bido te zaliba ti on chuta ni jare. Anna gamma lewe tera binya shija gongta myo ta myo ta mi bongtura gonglo di. Hidoka te zago paisha ti yang tamudiya te zago paisonda omeka te zari pwa miyalu. Niro-da-de-sa-minyam-bu-nyan-ni-ban-shan-da-go-myem-ma-bi-bu-adwe-ho-bo-nyom-bi-a-do-mu-ja-jin-yong-chin-yong-ba-ma-adu-do-mu-ja-ba-li-me.
อ๋อทีนี้เตียฮ้อนี่แหละปกโกเตียนั่นนี่จะได้พ่อนี่ได้กระมาด้วยยีเวเจ็ดดีทีนี้กูตัวปิโดนี่ได้ยีเวเจ็ดบางคนโลจีโลดีกูตัวกองมุกตัวปิโดนี่จะได้เลยโลยีนี่เปลี่ยนลูกเป็นสกันเนี่ยเปลี่ยนอเปิดกับเป็นเช่นลูกอะไรกับเป็นเช่นลูกไงเยาว์มาเยาว์เช่นบุจิตดามาเป็นเช่นเอาบุตรีสามาเป็นอตุระเกบุญีมาเป็นเช่นเอาบุ ที่นี่ยามาอดูเรื่องสุราอดูร่างกายที่ขานาโกยเสียสุขไปได้ก่อนเนี่ยอดูเรื่องสุราแต่ก็ลงมาอายุเรื่องที่ไหนพี่นี่เลยโอ้ไปปีนี้ยาเลยไปก่อนเลยจะต้องท้าไปก่อนเลย เอ็นเดอร์เลยเจ้าเสียก่อนเนี่ยเพราะว่าสามสี่อะไรไม่ใช่ตัวเสียอะไรไม่ใช่ยีกันยี่เด็กันลูดีขัดตัวนี่ได้มีอะไรเด็กยีกันนักกะยีกันเนี่ยมายีเต้าเลยไม่รู้สิ่งใดตัวสิ่งใดเสียมายีกันเนี่ยมายูตัวยังกันเจ้าอากุตุกันเจ้าอากุขันเจ้าตัวเราเจ้าเสียก่อนเลยเนาะอากุตุกันทุกที่บุญนามีอะไรเพราะว่าจะช่วยได้จริง การทำแบบนี้สอนพยาชนะที่เราดูกับจิตตาเพื่อนเพื่อนอะไรนะตาธนาสกัดเนี่ยปกติพยาสกัดยาสกัดตั้งสกัดเอ็นดัลโลยันนาตัวมากุสกัดอะไรปกติเย่เพราะว่าการทำแบบพยาชนะที่จิตตาต้องอบชิลาดก็จะมาพยาชนะที่ดียิ่งจะมาเต้ายาดีเลยพี่เจ้าเสียก่อนเลยจ้ะยันนาตัวมาก สังกัดจะมาลูกพี่จุ๊บจ้าละเด็กข้ามาโอ้สังกัดโบเดนเนอร์ดีสอดีเดสูบีดอกเขิดาขนาดนี้น่าเดชิมาเด็กได้ยินจากคนเต็มตรงนี้น้ามาโอ้พี่นี่เด็กฮะมาเชิญดูตั้งใจเลยตั้งนาซีตั้งเบ้ตัวจีดอกทุกอย่างที่เชื่อมโยงกับกีดังคงคันเนี่ยปกติสูดอกที่ประจุเนี่ยก็มีเนี่ยเด็กได้ยินกันเลยพี่ฮะ พี่ตาจีบับเสียดารู้จะนึกบอกว่ามายี่เมตตาอย่าลูกจะนึกดูข้าอย่างนี้บ้างเลยฮะที่มายี่ลีกว่ายี่อันยี่เมน่ามาขนาดนี้มาเชื่อพี่ยารู้กับเมน่าว่าจะวิ่งเอ็ดยี่น่ายี่กันน่ายี่ยี่ดีขันเจ้าตัวเลยสีดายี่ดีก็เลยดุยดงดุยเขยยี่เพื่อตัวเลยพี่จีดุยดงดุยเขยยี่เพื่อตัวเลยยี่เดียดูอันนั้นก็เลยทันเนี่ย ปากกันเนี่ยเด็กอะไรมาดูอากูตุกันเขาเดี๋ยวละมะกงเนี่ยกายกันดีมะกงเนี่ยวุ้ยกันดีมะกงเนี่ยมโนกันดีแต่ยังวุ้ยกายกันไม่ดูสระไอช่องเลยดูมียาจัววะกายกันมะกงยามันจัวปูเดาทามวุ้ยกันไม่ดูสระไอช่องเลยดูมียาจัววุ้ยกันมะกงยามันจัวปูเดาทามโนกันไม่ดูสระไอช่องเลยดูมียาจัววุ้ยกันมะกงยามันจัวปูเดาทาม ดูสิได้ตัวพยากรตายนั้นดูสิดันสระนี้วาซายันดูสิดันสระนี้มนาดันดูสิดันสระนี้นาตุตายานอหดียันดูมันเนี่ยมวยลากระเลงกูก็กายกันดูสิได้วิจิกันดูสิได้มโนกันดูสิได้กายกันดูสิได้ทุรบปานารีบาราอาดีนาดานาคามิโตมิสาดกายกันตัวมาวิจิกันดูได้มุตาวาราปิตุนาวาราพุทธาวาราตัมพาบาลาบาวาสะ เรื่องเล็บบาดจะกลายเป็นสุขยิ่งเดียวเนี่ยคงจะยังด้วยเลยเดียวเนี่ยเดียวไม่ได้เอาอีนั่นกูไม่ได้เอามองเห็นว่าไม่ได้เอาแต่เงินเดียวชี้ไม่ได้เอาเดียวเนี่ยเดียวไม่ได้เอายังด้วยสุขยังด้วยบ้านเนี่ยไม่ได้เอาตั้งอาทิตย์ตัดทิ้งเนี่ยไม่ได้เอาแต่คนเนี่ยไม่ได้เอาคงจะยังด้วยที่จะก้าวหัวไปหัวใจที่ไปเอ็ดหรือไปอะไรปกติตั้งอาทิตย์ก็กันมุตาวาระกันนี่ปิดหน้าวาระกันนี่คงจะยังด้วยเลยสักลูกพระตาวาระเจนยันดานะเจ้าสุดเลยสัก
ဒီကိုယ်ရဲ့တိကျူးတော်နေမယ်အဘိဇာပြပါဒမိစ္ဆာတိမနောကံဒုစရေသုံးပါမိစ္ဆာပြပါဒသူတော်ဘာပစ္စည်းယပစ္စည်းကြောင့်ကြံတယ်သူတော်ဘာဒုက္ခရောက်သွားတာကြိုက်တယ်သူတော်ဘာလင်းမြတ်တွေကွဲသွားတာကြိုက်တယ်သူတော်ဘာပစ္စည်းသွားတာလင်းမြတ်တွေပြဒနာဖြစ်သွားတာကြိုက်တယ်ညီနဲ့ကောင်းမမတည့်တာကြိုက်တယ်စီဝအဥ္စာတွေအကုန်လုံးဆုံးသွားတော့ကြိုက်တယ်အဲ့ဒါမိစ္ဆာပြပါဒဒေါသတွေဒေါမနတ
Paya surale, Pama Mati. Paya golemadi diago, Nanga golemadi, or Paya sura. The Tongayagi da Buddha along that the Chonin of the Mesopia. Magamo Agudo de Yamanemia, the Sequayamala, Pudo, Mood of Mesopia, Varaga. Mati. Go Yado Gonado Golemadi. Chabado Gonado Bomale Mati. Go Yado Danga Goni Gole Namalebu. Naba Bezali, Kawa Besugado, Mimianje, a cheap mipsha. Eddie Bokuha. Missa did he look call it. Kudo say, Machi, Aku do say, and Mane Murila Legua. Mane Baimale, Kayagan, Wazigamanogan, Dusrainet. Yele Banyani Baima, Abain Doma Nema, Magano Agudo, Kando, and Nida Bogo, the Nat to die, no. Magano, Nande came Magano, Nila came Magano, Nyan, they can see that Bogo Bay. Tabido. Tayina Dore Dandrandi, Wazaya Dore Dandrandi, Manada Dore Dandrandi, to Diana Hodi. Egoyan Dona Ojenado, Begwisha Dajim, or Domedin, no Tinshita Jimmy Bondi. Tayina Govin, Dore Dangong, Jing, or Sadi Jindo, to the Matatusa Mako, Duraba, Damia, Dalin, and Mabiamabu. Wazaya no, Ben, do Dore Dangong, or Jing, or Sadi Jindo, without Waramabio. Kongda yang dah lalu di malu, cengeng dan nama biosobu, lepo ni bang pelakar nak lalu di malu bu, biosobu, usikan liba. Manada mana wenye sepi, tu je nak kau nasi kau sedih jinoi, tu lebari ciba cantara ucai de, tu lebari congkong ucai dari sepana ucai de. Yang ada ten ni mana ni dah ucai de, makau tu mesari di, mayu tu ayuwara ko lemakama ko lemakamu, eri pokok di. Gong don nan can see that bogo gong don need can see that bogo gong don yan can see that bogo chi. Do that yan no hoddy the gong don nan can see that gong don need again gong don yan can see that. E bogo do the gong don kudo kayon kudo kan kudo sirina that has so adobe nalong lago ala sine jingo de bogo manam yadu the number de. This a lima dema doka this sago di jinga tai. Magamo Agudo deago Changsha de Bogo, Mane Madu, Yehan Jesi, Livesi, the Aramadu, Paliva go teaching at Tai. This is a Liva go teaching at Tai. This is a Liva de Manabede, Badesa go teaching up. Doga, this is a go teaching at Tai. Number ne Lamudia, this is a go pay son jing at Tai. Number two, Mega, this is a go Pamia jing at Tai. Number three, Niroda, this is a go Mima Pujing at Tai. ตะตะมนะปะมนะตุ๊กเนตุ๊บบะกะตุ๊ดะนะกุโกชินทวินพี่ดอเดกะระมะเมียพะยาอสุมะลีโกท่องพี่ดอเดกะระมะเมียณะลงตาลีโกล้ำพี่ปูไปบะเลยพะยาชินสุมะเดเตยารอหาพะยินโดเดกะระมะเมียณะลงตาโกญีอีสีดัดเดนอออเมสวาพะยาชินกะมะกองดอกายกันดิมะกองดอวะจีกันดิมะกองดอมโนกันดิโกปิโลมีโลชียินภิกษุปามาเลมะกองโยไปเม ตังตระมาเลยเปสุตินองทุติยะบวชมามะก้องดออกุโตริจุนองแท้เดปกวาตีกานี่มากั้นกามานิมะกรีนิมิโกมะก้องน่ะลุ้ดาดิมีนี่เดโกมะก้องเนี่ยอมุยาดิปิโลนีดาโกมีนี่เดกายกายมะวะสีกายมะมโนกายมะจุโลนีแกดามีนี่บิกรีนิมิโกตั้วแม่นิมิตดิมีนี่บิอ๋อที่มะก้องน่ะอกุโตงาปิ่มะมาบ่ล่ะณะลุ้มมะตาสิဖြစ်ပြီးတော့တေဒာနီမှာสุติจักกานี่မှာ နှလုံးမသာရင်ထဲမှာမြည်တွေဝဲပြီးမြည်လေးကလဲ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 နဲ့ဩငါကြည်စမ်းအရှင်ကိုအလားသာဖြုံးတိခဲ့တယ်ငါအရှင်ကြီးအလားသာဖြုံးတိနေခဲ့တယ်ဘဝမှာတိတတဲ့အရှင်ဟာစပြီးတေဂာနိကတာယေသမီးစီဝါရေနိုင်ငံရေးလူမှုရေးတွေနဲ့အရှင်ကြီးကုံဆုံးပြီးနေခဲ့တယ်ဩဒါနာကုသိုလ်ကောင်းမှုတွေနဲ့ငါမမွေးပြောနိုင်ခဲ့တိလကုသိုလ်ကောင်းမှုတွေရတယ်ငါမမွေးပြောနိုင်ခဲ့ဝိပဿနာတရားတို့တရားမြတ
ပြောင်းလဲပြီးတော့တေလုံသွားမယ်ဆိုရင်တဲ့ဘုရားကတောတိနကံမိနကာယသဗိဒါပရမနန္တဒုက္ကနေဝိနိဗ္ဗာန်ဥပပစ္စတိဒါသုလကမ္မဝိပင်္ဂတုထုတ်ကဲ့သို့ပုဂ္ဂိုလ်သည်တေလုံသွားတဲ့ခါတေဂာနိမှာမကောင်းသောဖယုဖဲကြောက်ရနေရအမေလေးဘုံတဏှာရောက်ပါလိမ့်မယ်တဲ့တကယ်လို့အမေလေးဘုံကလူပြီးလူလောကကိုပြန်လဲပြီးရောက်လာမယ်ဆိုရင်တသေမနုဿတ္တအာဂိစရိယထာယတာနိစ္စကုလိနဟောတိလူလောကကိုပြန်လဲပြီးရ
Dinya mere mi bari, ima kwa bi piya da bari.
ကျော်စရာလားကျောက်စရာလားဒါကြောင့်ကုသိုလ်ကောင်းမှုတရားတွေမရှိတဲ့ပုဂ္ဂိုလ်ဟာကုသိုလ်တွေမေးလျော့နေတဲ့ပုဂ္ဂိုလ်တို့ဒီဘယ်ရှိမှနောင်တတဲ့တရားတတ်တယ်လေတေဂာနီမှာဟုတ်ကဲ့လားဘယ်ရှိမှနောင်တတဲ့တရားတတ်တယ်ပြန်ပြောပါဦးတောင်တေဂာရမတွေယခုလင်းမင်းမအိုးခင်ကကြိုတင်ကောင်းမှုကြိုးစားပြုလို့ ယခုလင်းမင်းမနာခင်ကကြိုတင်ကောင်းမှုကြိုးစားပြုလို့ယခုလင်းမင်းမသေးခင်ကကြိုတင်ကောင်းမှုကြိုးစားပြုလို့ဒီကကဝေယသူမရောက်ခင်ပြေယကနာယသူမရောက်ခင်ပြေယကတေယသူမရောက်ခင်လေးမှာတရားဓမ္မတွေကြိုတင်ပြီးပါလို့ရမယ်ကောင်းမှုကုသိုလ်တွေမြတ်မြတ်လုပ်ပါကုသိုလ်ကောင်းမှုမြန်မြန်စုရပါမယ်ပြန်ပြောပါဦးကုသိုလ်ကောင်းမှုမြန်မြန်စုဘသူတက်ပါလိကိုအတွေ့ကိုပိုင်ဒီနေ့ ဒီကရမတွေတတိထားကြည့်လိုက်ပေါ့ဘုံဘုံတို့လူတန်းလိုက်တဲ့အော်မြတ်ဥစရာတော်တို့တွေ့တယ်မြတ်ဥစရာတော်ရဲ့နှလုံးသားထဲမှာစောင့်ချောက်ကြတဲ့သီလသမားတွေပညာကုံအာယုံပြုပြီးတော့လူတန်းတာအဲ့ဒီအလူယံပစ္စည်းတွေဒီကရမတွေလူတန်းအလူယံပစ္စည်းတွေဟာသင်္ကန်းစားတဲ့အလူယံပစ္စည်းအကြောင်းထဲမှာတန်ဃာတော်130ကျော်ရှိပါတယ်ပရိယတ်ဒီဝန်ဆောင်ပฏิပတ်ဒီဝန်ဆောင်ပုဂ္ဂိုလ်ဒီအဲ့ဒါမြတ်
ကိုမျိုးနယ်မှာသွားပြီးကရင်သွားခင်းတယ်ကိုမျိုးနယ်မှာတမျိုးလုံးမှရှိတန်ဃာတော်တွေသွားပြီးတော့ဆင်းရဲတဲ့တန်ဃာတော်တွေအဲ့လိုဟိုးဘုဒ္ဓတော်မောင်တော်ထိနေဇတိတော်သွားပြီးတော့ဘုရင်သာသနာပြုပေးတဲ့ဒေဂါရမတို့တင်ငန်းတွေသွားလှူတယ်မျက်နှာသို့ဘွားတွေသွားလှူတယ်ဟိုတင်းကြီးကရဟန်းမတွေအခုပါလာကြတယ်ဟာအဝတ်အစားတွေဆိုတဲ့ဓမ္မင်းတွေအင်ဂျီလီတွေယူပြီးအလှူတန်းတယ်ဟိုးဆင်းလိုက
ဖိုးရင်တို့ကကရုတ်တဲ့ကြီးပါဒကာဓမ္မတွေလူတန်းနဲ့ပစ္စည်းလေးကိုယူဆောင်ပြီးတော့ပန့်ပိုးပေးတဲ့ကရုတ်တဲ့ကြီးပါဒကာဓမ္မတို့ရဲ့ကိုကျိုးဖိုးကြီးမှာဘာမှမရှိနဝကာမလေးဆိုပြန်တော့လေအပုံဖိုးကြီးမှာအကိုမွေးဖွားတဲ့ဒေသမှာအထက်တန်းကျောင်းကြီးတစ်ခုမနေ့ကတော့ဟိုဖိုးကြီးကျောင်းတင်းနေတင်းနဲ့ဆောင်နဲ့တင်းနှစ်ခုနဲ့ရွာတွေရမှာတင်းနှစ်ခုနဲ့ဖိုးကြီးကျောင်းနှ
mari luni dah dia awak ajar nawakkan mari eri pampu bini dah. Tadi pihak dana loga acu tu siam eh tadana acu tu pihak. Ya si lada biasi usah mana mian tu di loga acu tu tadana acu tu mian siam. Nale bino loga acu tu ni biasi usah dia yang loga acu ni ni cuma si mimi kujul eh masih bu tadana doa tu ni acu masih bu loga acu tadana acu nak kuma. Pada kuma mabshet hambu suyi eri bawa asini do bogo be. Pega moga kala bogo be. Moga kala egasa ga biosuinga pi. Mebo mabi asini lo kala go nagai baye makong jong makong song zine. Mebo neba ma achi asini bogo piko mayo sine. Tayon de garamaru pisi usa ya on a shava. Shavuro yatan yava pisi usa dugu. Loga adun lebe adun chak. ตาดนารอจีตัวเลยอดุชะนั่นแหละพี่น้องเสียได้ยินอยู่ได้ยังไม่น้อโกติโลชีนี่แบบเบสีมาโกนกว่าอยู่มาตัวไหนบุน้อโอเคละเดี๋ยวเรามาดีก็อย่ามีบารีสุริมิวดีเดี๋ยวเราต่อไปเอ็งยี่ได้ยินอยู่ตัวไหนละเอ็งยี่ใจตาจีตาจีกาจีเดี๋ยวสิงห์เบสีดีฮ่าช่วยงูเจ้าตามบริมยาเดี๋ยวอยู่ตัวไหนเดี๋ยวละพามาอยู่มาตัวไหนบุ ตัวยุทธวันเนี่ยนะก็จะได้มาพิลูลาตีเรียนได้สิงห์สาบิตีกันนี่กาลได้เอาพิลูลาเกเรฐานะกุดูกามุสีเรน่ะตีลากุดูกามุสีเรน่ะจริงจังพามีอาตุเกเรวิบัตนะกุดูสีเรน่ะตัดดีกุดูตัดดีนั่นลงอินเนมาตีเกเรกุดูส่งอาตาลีกูไปพิเศษเนี่ยที่กุดูกามุกะกาวเนี่ยเนียเนี่ยมะกาวเนี่ยเนียกูจูบิดวาลีเนี่ยอากุดูกันมะกาวเนี่ยอากุดูกันเดียจ้าเบียนดอก ทุกข์กิริบวะตุอจุปิตวะเมกุตุกามุปัญชิมะกะทุกข์กิริบวะมะนิพพานสิโกอจุปิตวะเมนั่นแหละพี่เนาะกุตุกามุนี่ก็ไม่เลี่ยวบ่ซะเนี่ยปกโกมียะก็จับแผ่นเนาะทุกข์กิริบวะมะทุกข์กิริบวะตุบาเรเลยเปลี่ยนเปล่าบ่อูอกุปิสิบามะทุกข์กิริบวะนั่นแหละพี่เนาะทุกข์กิริบวะมะทุกข์กิริบวะโกอจุปิตวะดาติฐานะกุตุมาเลยโหติปัตติมิสิ
ဝိပဿနာတရားတွေကိုနားထောင်ရမှာလဲမသိကြည့်ရမှာလဲမသိသုံးသပ်ရမှာဆင်းရမှာလဲမသိအဲ့ဒီပုဂ္ဂိုလ်မှာဆာယကဟောဒီတောက်ယကဟောဒီတာယီသမီးယီစီဝါယီနိုင်ငံယီလူမှုယီမနဲ့မွေးလာတာနဲ့အရင်နဲ့အပြင်အရင်နဲ့အရှင်ကြီးကုံဆုံးပြီးတော့နောက်ဆုံးမှာဒီကနေ့မှာဌာနနဲ့ပတ်သက်ပြီးအာယုံပြုစရာမရှိဒီလနဲ့ပတ်သက်ပြီးအာယုံပြုလိုက်တာအကျိုးတွေပဲ့တယ်ဒီလဒီကလဲဝိပဿနာဉာဏ်ကလည်း
ဒီကနေ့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 
ตวานีจินลานีดีมายาชีดอปิสิองค์สาเดมาทุโนปิดอปริยัติตาธนารอจีปฏิบัติตาธนารอจีเปเนตาธนาเนยกุปัมโปปิดอเลติโกไรเลบาลุยามเจียปาเมปฏิวิดาอลุงาปฏิวิดาสุราจิมายาดากูเดการมาดุเยนาเลบิเนาะที่ดานะกุโตสุราปัมโปมุอลุกะดานะกุโตปริยัติสาธินะติสาธินารีดี ကိုင်းနေဦးဇင်းနေကြွာလာပြီးဆုံးကုန်ဝေယဝိသဘယ်တော့မှမျက်နာမငယ်စေနဲ့ဆွမ်းအားရှိသလားပံပိုးပြီးပฏิပတ်တိတရားကြီးတရားဒီနာတရားဒီကြီးအဲ့ဒါလို့ပရိယတ်တိနဲ့ပฏิပတ်အရှိပြုပြီးတော့သုံးသပ်ဖာမြလာကျင့်ကြံပွားမှာအားထုတ်ခြင်းရောရရှိလာသောအတိတ်ညံတဲ့ဆွမ်းအားကတော့တရားဓမ္မတို့ထူးထူးသီးတဲ့ပฏิဝေဒတရားမညာပုညာပฏิဝေဒဆိုတာအပေတကားပိတ်တဲ့မညာပုညာတရားနားလည်ပြီနော် အဲ့ဒါမညာပုညာဆိုတဲ့အစင်းမင်းတို့ဓမ္မအထုတရားတို့တရားမြတ်ကိုပေါ်လွင်ဖို့အတွင်းဒီနေ့ဘယ်ကစပြီးအခြေပြုရမယ်ဌာနကုသိုလ်ကဲခဏလေးကပြောခဲ့တဲ့ပပ္ပဇရာဇသုဒ္ဓအရှိခံပြောမယ်ဆိုရင်ဒီနေ့တရားဓမ္မတွေလမ်းသူလမ်းသားများနံပါတ်တဲ့ဘာနဲ့ကြီးပွားနေတယ်လဲမင်းရင်တရားတရားနဲ့ကြီးပွားနေတယ်နံပါတ်နေသီလတရားနဲ့ကြီးပွားနေနံပါတ်၃စာကပေကံစွန့်ကြဲခြင်းနဲ့ကြီးပွားနေတယ်နံ
ဒီကနေ့ကျွန်တော်တို့ဘုရားရှင်ရဲ့တရားမှာခန္ဓာဉာဏ်ရောက်တဲ့တရားဝိပဿနာတရားလေးကိုနာယူမှတ်သားပြီးပညာနဲ့ကြည်ပွားနေတယ်။အိမဝါဒတောင်ကိုမိပြီးတော့သဗ္ဗညီတို့ဒီအင်္ဂါ၅ပါးနဲ့ကြည်ပွားနေတယ်လို့ပဲတဲ့ဘုရားရှင်သာသာမိပြီးတော့တို့ဒီကရမမြတ်တဏ္ဍာနဲ့မှာအင်္ဂါ၅ပါးတို့ပဲမကြည်ပွားနေဘူးလား။အဲ့ဒီအင်္ဂါ၅ပါးမှာနောက်ဆုံးအင်္ဂါရဖြစ်တဲ့ပညာပေါ့ဗ
Pedana poma asipia malelu mi utudana. Degarama mia, shavi tada bisi usade matunubi the kain tado bisi. Nawakama pipi, tinga sada aluyan bisi pipi. Lekhletema, soka in dana bisi utu mandemia diga utudana lukot. Eddie utudana gado. Bawa tambadi, boga tambadi, diwa tambadi, meruna tambadi, cubi me. Lubjebe, nabjebe, pizone buangup cedome. Tuto, lucanda pibe, nacanda pibe, degaramadi, peridandi, yada buku uyameno, nayameno, tagwa miyagwa kwa dijinzune diyameno, buangup taune. Eddie wutu dana bo, tinzabido, tirena dana li biata, tabido mia. ตาธนารอญญะโกอีแก่ตุหลุดายันตะกุตุก้องมุตาธนาปิยะเดกุตุก้องมุอะเพียงกะหนีปี้ดอปริยัมปริบัมปริเวดาตาธนารอญญะโกปูโซยะตะกุตุก้องมุลันตุลันตามะตะปิดอตุติเมมิโรชาเวดาตะปิสิอุสาเดมาทุนุปิดาตาธนารอญญะโกปั่นปูหลุดันยันตะกุตุก้องมุสินาป้องตุจองอุนาติทุกขังเปมาลุกิงยะผิดตอนิพพานะฉันตาตั่วบาพะยา อีกุตุก้องหมู่ตะบี้ดอเมียชวยเนตาดาทุโนปิตาธนารอญะโกปูโซยะตะกุตุก้องหมู่ดิอะกุโอนิยะเดขันธ์โมจินเมเนโอนิยะเดขันธ์มนาจินเมเนนานิยะเดขันธ์มัตติจินเมเนตีญะดิขันธ์วันทุกขะวะมาจั่วละยามะญัตติปังโกยีตันตองดาตอสันนะเพลุดันบะอีขันธ์โกมะลุจินนุอีกุตุปิลุบะอีพะยาลุเมกะทิสสะภาวนาตักกะลีกะสิรณาทานะลุขอเด Eri sinarana mega desaga menya punyango pome de garamaru yi.
我都在那些人家的当然的叫嘛今天要的记得不要抢到里面。哎的我都在那不嘛丁沙比皮包拉给的谁的那在那个的没有不念过的上到里面。大家听你第二个面对过。那有没有当过人家工作这个的妈妈当然的嘛陪他杀去到里面都让高面收买到第二个面过那有钱没当钱。东在新亚的骨头高木数字多少新亚金都敢帮忙六根牙皮到外部内半股里面到地面都比较今年加把子都没打不比较给新的那一公送多少钱要六七但那的人都在大家的那的干都在把的把我那比的大温度的人都把我那个人把我都当然我们的贵们不要信当然我们送对路我今要带带这样阿路为信为家娘这个人们帮助都没听这个人们帮助的工作的但这样刚刚也就面对用几大的一个事情这样比如说刚把他们要带面的那对口这样都不把某大把他现在都能下去巴里亚地达达那巴里巴地达那巴里维达达达那苏德达达那东亚国部族能加巴西公的里地兰达那马德西都西来耶阿巴边舍里阿杰给诺维给乌舍里到底国境都查到地兰亚都过来呗达巴达尼尼娘娘看听到嘎拉都奶奶看到刚才马德上桥能加巴西公的里巴文那比达达达那地兰马德西都西来耶咱们家把我那尾巴的那把我那说到把我那那把都拼全然为了要标记标人家工地我都别家把这工的地把我大个人干嘛都把阿都把我把我变来这边也一个来呗这人都没跟谁对的不离拼没对没到干都要工作没对顾客人家把这工的地该骨头高木的骨因为白比的老家龙安念的干嘛唱戏片家没这样吗娘的了哇想到骨子也家吧子安德的根没对心两人想到家吧子哦哎呀妈娘的了哇想到骨子也家吧子安德勒金比瑞心两人向大家发的安南达斯加瓦拉尼德勒瓦向大姑子也加发的安德勒金比瑞心两人向大家发的德亚霍德亚纳尼德勒瓦想到古镇也加把子安德勒金没对心两人想到加把子古镇那边没阳光将马加把子古镇那边没阳光想到加把子灭大那楼古子洞顺中家巴子灭大洋都多大母阿布根巴子灭大夜间古子片一间家巴子看地那楼古子都顺中家巴子都灭大孙嘎巴伦一间家巴子都没打算嘎巴乱你也可能没打打的这是他们的心对于如果我路老家的嘛你的嘛你的嘛都在这边当我家的嘛你给他说路过的嘛那楼那个大师傅我的嘛都嘛呗他们大家们那都地啊都当书店房间店高年啊乌巴马乌巴名呀乌拉路家有家的我收拾不好后面我家打的你家嘛把出马下尾巴的那天娘娘婆娘的姑娘的姑娘一家把子一路送马别的那种路基督要钱能够有点好的马的家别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 的
ဘုရားရှင်မျိုးပြည့်ရှင်ပြညာသာသနာပြုရမှာတပည့်တော်မှာလူအပ်တည်ညာ30နိုင်ညာဓမ္မဘုရားမြတ်တရားဘုရားဝိထုဝင်များကိုဆက်ကွယ်ပြုပါရမယ်